ཡ་ཇུ་ལེ། སློབ་ཕྲུག་ཀུན། ཏེ་ནེ་དག་ས་ཚུགས་པ་ཉེ་ཞ་ཚང་མ་ད་མང་ཆེ་ད་ཀོ་ལེཇ་ཚང་མང་ཆེ་ཐོབ་སྟེ་ནོག། ཕརསྟ་རའུནཌ་སེ་ཀེནཌ་རའུནཌ་སོང་སྟེ། ཏེ་ནེ་སྟུ་ཌེནཊ་མང་ཆེ་བ་ཏེ་ནེ་ང་ཏང་ཀོ་ལེཇ་ཇོ་ཨིན་ནིང་ཡང་ཅོས་ཏེ་ཏེ་ནེ་ཌི་བི་ཊི་ཡང་ང་ཏང་སབ་མིཊ་ཅོས་ཏེ་ནོག། ཏེ་ནེ་ང་ཏང་ཌི་བི་ཊི་སྟིང་པོ་ནེ་ཏེ་ནེ་ཨི་ཀ་ནེ་ཡང་ཀོ་ལེཇ་ཀ་ནེ་ཕི་ཨབ་ལོཌ་ཅོ་ཅེས་དང་ཡང་སར་ཊི་ཕི་ཀེཊ་ཨབ་ལོཌ་མང་པོ་པྲོ་སི་ཇར་མང་པོ་ཡོད་ནོག་ཀོ་ལེཇ་སའིཌ་པོ། ཏེ་ནེ་ཏེ་སྐོར་པ་འདི་ཉེ་ཞ་ཚང་མ་གའིཌ་ཅོ་ལ་ཏེ་ནེ་ཀ་ད་དཀོན་མཆོག་རྒྱལ་མཚན་ཞུ་དེ། ཏེ་ནེ་ཁོང་དཀོན་མཆོག་རྒྱལ་མཚན་ཏེ་ནེ་ང་ཏང་ PMSS སི་ནི་ཡར་ཨིན་ནོག། ཏེ་ནེ་ཁོང་ 2017 ནི་བེཆ་ཨིན། ཏེ་ནེ་ཁོང་ཨི་ཀ་ནེ་བི་ཀོམ་བེང་ལོར་རི་ MES College of Arts, Commerce and Science ནེ་དག་ས་ཀམ་པི་ལིཊ་ཅོས་ཏེ་ནོག། ཏེ་ནེ་ཡང་ཁོང་སིལ་ས་ South Indian Ladakhi Student Association ནེ་ཏེ་ནེ་ང་ཏང་ཝའིས་པྲེ་སི་ཌེནཊ་ནང་བཞུགས་ཏེ་ནོག། ཏེ་ནེ་དག་ས་ཚུགས་པ་ལོ་གསུམ་དཀོན་མཆོག་རྒྱལ་མཚན་ནེ་མ་ཇུ་ནི་ཡར་མང་པོ་ཞིག་ང་ཏང་ཨི་ཙོགས་ལ་ཀེ་རི་ཡར་གའི་ཌེནས་ཟེར་ཅེས་ནང་ད་ཨི་ཀ་ཨེཌ་མི་ཤན་ནང་ད་ཨི་ཀ་ང་ཏང་སོ་མེ་ཌི་ཀལ་པྲོབ་ལེམ་ཡག་ཅི་ཞིག་ན་མ་ཧྲན་ཏེ་ཁོང་ནེ་ཨེག་ཊིབ་ལི་ཕྱག་ལས་ཅོས་ཏེ་པིན། ཏེ་ཕི་ཡ་ངས་དཀོན་མཆོག་རྒྱལ་མཚན་ལ་ཐུགས་རྗེ་ཆེ་ཐེང་ཀིའུ་ཞུ་ཨིན། ཏེ་ནེ་ཏེ་མན་པ་ཏེ་ནེ་ང་ཀ་ཀ་ནེ་དག་ས་ངས་དེ་རིང་ཊོ་པིག་ཧེ་ས་པེ་ཀོ་ལེཇ་ཕྱོགས་ནེ་ཙམ་ཞིག་ང་ཏང་ཨི་ཀ་ཨི་ཙོགས་ཨི་ཇ་ཕོར་མལ་ཊིས་མང་པོ་ཅོ་ཤེས་ནོག། ཏེ་སྐོར་ལ་ངས་བསམ་མེད་ན་དཀོན་མཆོག་རྒྱལ་མཚན་ཚང་མའི་སང་ད་ཨེག་སི་པར་ཊ་པོ་ཨིན་ཡ་ལེ། ཏེ་ནེ་ཡང་སུ་ཞིག་ཨི་ཙོགས་ཙམ་ཞིག་ཁོ་རྒྱུས་ཡོད་དེ་ཙོགས་པྲོ་སི་ཇར་ངས་བསམ་མེད་ན་ཡང་སུའང་རྒྱུས་མེད་འགྲོ་བསམ་རག། ཨི་ཝན་ངའང་ཨི་ཙོགས་མེད། ཏེ་ནེ་དཀོན་མཆོག་རྒྱལ་མཚན་ཨི་ཀ་སྐྱོད་ཅེས་པ་ཐུགས་རྗེ་ཆེ་ནོ། ཇུ་ལེ་ག་ལེ། ཏེ་ཨི་སྐོ་ལར་ཤིབ་ཨི་པྲོ་སིཌ་ཅོས་ཀྱང་ནེ་ལེ། ཨོ་ཐིག་ཡ་སི་ཀྲིན་ཤེར་ཅོས། སི་ཀྲིན་ཤེ་རིང་། ཨ་ས་ཏེ་ཀ་ཨིན་སི་ཊི་ཊུཊ་ལོག་ཨིན་ནང་ཁོ་ཆ་བ་ས་ནོག། ཨིན་སི་ཊི་ཊུཊ་ཨིན་ནང་ཁོ་ལོག་ཨིན་ཅོས་པ། ཏེ་ནེ་ཀོ་ལེཇ་ཁོ་རི་ཨའི་ཌི་ཡོད་ཀྱག་ཡ་ལེ། ཀོ་ལེཇ་ཁོ་རི་ཨའི་ཌི་བཏང་སྟེ་ཏེ་ནེ་པཱས་ཝརཌ་རང་ཁོང་བཏང་ཤེར་ཅོས་ཏེ་ཡོད་ཀྱག་ AICTE། ཏེ་ནེ་ཨི་ཀ་པཱས་ཝརཌ་པོ་བཏང་སྤང་ཏེ། ཡ་ཐིག་ར་ཐིག། ཏེ་ནེ་ཨི་ཨིན་སི་ཊི་ཊུཊ་ཏི་གོ་མ་ཨི་ལོག་ཨིན་པོ་ཅབ་ཕེས་ཏེ་སྟིང་ནེ་ཨི་ཙོགས་ཤིག་ཡོང་ནོག་ཡ་ལེ། ཏེ་ནེ་ཨི་ཀ་ཨེ་ལོ་ཊེཌ་ཀེན་ཌི་ཌེཊ་དུག། ཨི་ནང་ཀ་སོ་མ་དུ་ཅིག་ཡོང་ཁན། ཏེ་ནེ་ཨི་ནང་ཀ་ཅིག་ཆ་གོས་ས་ནོག་ང་ཏང་། ཏེ་ནེ་ 2021། ཨི་ནང་ཀ་ 2021 ཨི་ནང་ཀ་ཀླིག་ཅིག་ཅོས་ཏེ་སྟིང་ནེ། ཏེ་ཨི་ཀ་དུག་ཤ་བིར་ཧུ་སེན་ཨི་ཕྲུག་ཚང་མ་ཨི་ལོ་ཐོབ་སྟེ་ནོག་ཡ་ལེ། ཏེ་ནེ་ཨི་ཀ་ད་ཨི་ཀ་སབ་མིཊ་མ་ཅོ་ཡོད་ན་ནོཊ་སབ་མིཊེཌ་ཡོད་ཀྱག། ཏེ་ནེ་ཨི་ཀ་ཀ་འོ་ནི་སབ་མིཊ་ཅོས་ཏེ་ཡོད་ཏེ་སབ་མིཊེཌ་ཡོད་ཀྱག། ད་ཨི་ཀ་སབ་མིཊ་རང་ཅོས་ཚར་ཏེ་ནོག། ཏེ་ནེ་ཨེག་སེབ་ཊེཌ་རང་ཀོ་ལེཇ་སོང་སྟེ་ནོག་སོང་། ཏེ་ནེ་ཨི་ཀ་ཀླིག་ཅིག་ཅོས་པ། ཏེ་སི་ལའིཌ་ཡོག་ག་སོང་ནོག་ཡ་ལེ། ཡོག་ག་སོང་སྟེ་སྟིང་ནེ་ཨི་ཀ་ཊེན་སི་ཕར་སར་ཊི་ཕི་ཀེཊ། ཀེ་རེག་ཊར་སར་ཊི་ཕི་ཀེཊ། མཱརཀས་ཀཱཌ། 10 མཱརཀས་ཀཱཌ། 12 མཱརཀས་ཀཱཌ་དུག། ཏེ་10 པཱ་སིང་སར་ཊི་ཕི་ཀེཊ་ཨི་པུ་ར་བཏང་སྟེ་ཡོད་ཀྱག། ཁྱེད་ཅག་ཨབ་ལོཌ་ཅོས་ཏེ་ཡོད་ཀྱག་ཨོལ་རེ་ཌི་སི་ཊུ་ཌེནཊ་ལོག་ཨིན་ནང་ཀ། ཏེ་ནེ་ཨི་ཀ་ཨིན་སི་ཊི་ཊུཊ་ཏི་སི་ལིབ་ཨི་ཀ་ད་ཨོལ་རེ་ཌི་ང་ཞའི་ཨེག་སེབ་ཅོས་ཏེ་ནོག་ཡ་ལེ། ཨིན་སི་ཊི་ཊུཊ་ཏི་ཕྱོགས་ནེ་ཨེག་སེབ་ཅོས་པ། ཏེ་ཨི་ཀ་ཏེ་ཅིག་ཅོས་ས་ཨི་མེཇ་ཅིག་ཙོགས་པའི་ཀ་ཀླིག་ཅོས་ཏེ་ཝེ་རི་ཕའི་ཅོ་གོས་ས་ནོག། ཏེ་ཨི་ཀ་ཡོང་ནོག་ཤིང་། ཨི་ཀ་ཏེ་ནེ་ཁོའི་ཊེན་སི་ཕར་སར་ཊི་ཕི་ཀེཊ་པོ་ཨི་ཀ་བཏང་སྟེ་དུག། ཏེ་ནེ་ཨི་བོ་ཁ་ལི་ཡོད་ཀྱག། ཨི་ཀ་ང་ཏི་གལ་ཏེ་ཨི་བོ་པུ་ར་སਹི་ཡོད་ན་ཨོ་ཀེ་བཏང་ས། ཨི་ཀ་ཁོའི་ཨི་ཊེན་སི་ཕར་སར་ཊི་ཕི་ཀེཊ་པོ་སਹི་ཡོད་པ་ན་ཨོ་ཀེ་བཏང་སྟེ་ནོག་ཡ་ལེ། ཏེ་ནེ་ཨི་ཀ་ཨེ་ཊེཆ་མེནཊ་པོ་ཨེག་སེབ་ཊེཌ་བཏང་ཅེས། གལ་ཏེ་ཐིག་མེད་ན་ཀོ་ལེཇ་ཁོ་རི་བཏང་ནོག་ནོཊ་ཨེག་སེབ་ཊེཌ། ཏེ་ནེ་ཨི་ཀ་ཀོན་ཕརམ་ཅིག་བཏང་སྟེ། ཏེ་ནེ་ཁོ་རང་སབ་མིཊ་ཆ་ནོག་ཡ་ལེ། ཨི་ཨོལ་རེ་ཌི་ང་ཞའི་ཅོས་པ་ན་ད་ས་ཅང་སྟན་ན་མ་ནོག། ཏེ་ནེ་ཨི་ཀ་པུ་ར་ཁོའི་པུ་ར་སਹི་ཡོད་པ་ན་ཨི་པུ་ར་ཨེག་སེབ་སོང་སྟེ་ནོག་ཡ་ལེ། ཏེ་ནེ་ཡོག་པའི་ཀ་ང་ཏང་ཇོ་ཨིན་ནིང་རི་པོརཊ་ཨི་ཁོ་ཡོང་ནོག། ཨོབ་ཤན་ཅིག་ཡོང་ནོག། ཏེ་ནེ་ཨི་ཇོ་ཨིན་ནིང་རི་པོརཊ་པོ་ཨིན་སི་ཊི་ཊུཊ་ཏི་ལོག་ཨིན་ཅོ་ནོག། ཅི་ལོ་ཌའུན་ལོཌ་ཅོ་ནོག། ཏེ་ནེ་ཌའུན་ལོཌ་ཅོས་ཏེ་སྟིང་ནེ་ཏེ་ནེ་ཀོ་ལེཇ་སི་སིལ་ནང་སིག་ནེ་ཅར་བཏང་སྟེ་ཏེ་ཀ་པུ་ར་རོལ་ནམ་བར་པོ་གལ་ཏེ་ཨེ་ལོ་ཊེཌ་ཆ་ན་རོལ་ནམ་བར་རང་བཏང་ནོག། ཏེ་ནེ་ཨབ་ལོཌ་ཅོ་ནོག་ཡ་ལེ། ཏེ་ནེ་ཨབ་ལོཌ་ཅོས་ཏེ་སྟིང་ནེ་ཁྱེད་ཞ་འོ་ནི་ལོག་ཨིན་ནང་ཀོ་ཡོང་ནོག། ཀེན་ཌི་ཌེཊ་ཏི་ལོག་ཨིན་ནང་ཀོ་ཇོ་ཨིན་ནིང་རི་པོརཊ་པོ་ཐོང་ནོག། ཏེ་ནེ་ཁྱེད་ཞ་ཡང་གོ་ན་ཌའུན་ལོཌ་ཅོས་ཏེ་ཏེ་ནེ་ཏེ་ཀ་ཡང་སིག་ནེ་ཅར་ཅོས་ཏེ་ཁྱེད་ཞའི་སིག་ནེ་ཅར་ཅོས་ཏེ་ཡང་ཁོ་ཅོ་གོས་ས་ནོག་ཡ་ལེ། པྲིནཊ་ཨའུཊ་ཕིངས་ཏེ་སིག་ནེ་ཅར་ཅོས་ཏེ་ཡང་ཨབ་ལོཌ་ཅོས་ཏེ། ཏེ་ནེ་ཏེ་སྟིང་ནེ་སབ་མིཊ་བཏང་ཅེས། སབ་མིཊ་བཏང་སྟེ་སྟིང་ནེ་ ཏེ་ནེ་འོ་ཏོ་རང་ཌི་ཊེལ་གུན་ཏེ་ནེ་གལ་ཏེ་ཇོ་ནིང་རི་པོར་ཊ་ཨི་ཀ་ཨེག་སེབ་ཅོ་ཆ་ཞིག་ཡོད་ཀྱག་ཡ་ལེ། ཏེ་ནེ་ཨིན་སི་ཊི་ཊུ་ཊི་ཕྱོགས་ནེ་ཨི་ཀ་དུག་ཨི་ཀ་གལ་ཏེ་ངི་འདི་ཀ་ཇོ་ནིང་རི་པོར་ཊ་ཡོང་ཝེ་རི་ཕའི་ཅོ་ཆ་ཡོད་ཀྱག་བེངཀ་ཌི་ཊེལས་པོ། གལ་ཏེ་ཁྱེ་ཞ་ཕྲུ་གུན་ཨོཕ་ལའིན་ཨིན་པིན་ན་ཁྱེ་ཞ་ཨིན་སི་ཊི་ཊུ་ཊི་ནེ་ཉམ་པོ་ཅོ་གོས་ས་ནོག་ཡ། མ་གར་ཨི་ཡུ་ཁྱེ་ཞ་ཁང་པ་དུག་སྟེ་ཡོད་པི་སོ་སོ་ཨ་ཏེ་ནེ་འོ་ཏེ་ཕི་ཡ་མ་ཡ་ན་ནོག། ད་ཨི་ཡུ་ཀོ་ལེཇ་ཁུ་རི་ཨེག་སེབ་ཅོ་གོས་ས་ནོག་ཡ། ཨི་ཡུ་བེངཀ་ཌི་ན་ཨ་དྷར་ཀཱཌ་གུན་ཨི་པུ་ར་ཨེག་སེབ་ཊེཌ་ཅོ་གོས་ས་ནོག་ཀོ་ལེཇ་ཅི་ཐུ་རུ། ཏེ་ནེ་ཨི་ཀ་གལ་ཏེ་སਹི་ཡོད་ན་ཨི་ཡུ་ད་ལག་ས་ང་ཞེ་མ་ཅོ་བོར་ཏེ་ནོག། ད་ཅི་ཟེར་ན་ཕྲུ་གུ་ཀོ་ལེཇ་ཁུ་རི་ནང་ཁུ་ཕི་ཟི་ཀ་ལི་པི་རེ་ཛེནཊ་ཡོད་མེད་པི་ཏེ་ཕི་ཡ་པ་མ་ཆ་ནོག་ཡ། ཨིན་སི་ཊི་ཊུ་ཊི་ལ་པ་ཏ་མེད་ཀྱག་ཁོའི་བེངཀ་ཨེ་ཀའུནཊ་ཌི་ཊེལ་གུན་སਹི་ཡོད་ད་མེད། ཏེ་ཕི་ཡ་ཨི་ཡུ་དག་སང་པོ་ཨི་ཟུག་ག་བོར་ཏེ་ནོག། ཏེ་ནེ་ཨི་ཡུ་ཅོས་ཏེ་སྟིང་ནེ་ཀོན་ཕརམ་ཆ་ནོག་གལ་ཏེ་སਹི་ཡོད་ན། ཏེ་ནེ་ཨི་ཡུ་པུ་ར་ཏེ་ན་ཙོགས་ལ་ཕྲུ་གུ་རེ་རེ་རེ་ཅོས་ཏེ་པུ་ར་ཅོ་ནོག། ཏེ་ཀ་སབ་མིཊ་མ་ཅོ་ཡ་ན་ནོཊ་སབ་མིཊ་ཊེཌ་ཏང་ནོག། གལ་ཏེ་སབ་མིཊ་ཅོས་ན་སབ་མིཊ་དག་སེ། ཏེ་ཨི་པུ་ར་ཨེག་སེབ་ཊེཌ་ཅོས་ཏེ་སྟིང་ནེ་ད་འགྲིགས་ཏེ་ནོག་ཡ། ད་ཁྱེ་ཞ་ཀེན་ཌི་ཌེཊ་ཕྲུ་གུ་ཁྱེ་ཞ་རེ་ལོག་ནེ་ནང་ཁུ་སོང་སྟེ་ཏེ་ནེ་ཏེ་ཀ་རེནཊ་ཌི་ཊེལ་ཅི་ལོ་ཀ་རེནཊ་ཨེ་ཌྲེས་ན་པར་མ་ནེནཊ་ཨེ་ཌྲེས་བེངཀ་ཌི་ཊེལ་ཏེ་པུ་ར་སྐངས་ཏེ་ཨབ་ལོཌ་ཅོས་ཏེ་ཏེ་པུ་ར་ཅོས་ཏེ་སྟིང་ནེ་ད་ཁྱེ་ཞ་ཤིང་གོས་ས་ནོག། ཏེ་ནེ་ཀོ་ལེཇ་ཁུ་རི་པུ་ར་ཁོ་ཨིན་ཕོརམ་ཅོ་ནོག་ཡ། ཀོ་ལེཇ་ན་ཀོན་ཊེཀ་ཅོ་འདུག་གོས་ས་ནོག། ཁྱེ་ཞ་ཀོ་ལེཇ་སི་པི་རིན་སི་པལ་ཨིན་ཅིག་ཡ་སུ་ཨིན་ན་ཁྱེ་ཞ་ཌི་པཱརཊ་མེནཊ་ནི་ཧེཌ་གུན་ཏེ་གུན་ནང་པོ་ཁྱེ་ཞ་ཀོན་ཊེཀ་ཅོ་འདུག་གོས་ས་ནོག། སོང་ཨ་དག་ས་ད་ཨོན་ལའིན་ཨིན་པ་ན་འོ་ཏེ་ཕི་ཡ་ཅོ་གོས་ས་ནོག། མེན་ན་ཨོཕ་ལའིན་ཨིན་ན་ཁྱེ་ཞ་གུན་ཀོ་ལེཇ་སི་ནང་ཁུ་སོང་སྟེ་ཨེཌ་མི་ཤན་པུ་ར་པྲོ་སི་ཇར་འགྲིག་ག་ནོག་ཡ། ཏེ་ནེ་སི་ཀོ་ལར་ཤིབ་པོ་ཁོ་རང་ཡོང་ནོག། ཏེ་ནེ་ཏེ་སྟིང་ནེ་ཁྱེ་ཞ་ཕརསཊ་སེ་མེས་ཊར་ཨེག་ཛམ་ཏང་སྐྱག། ཨེག་ཛམ་ཏང་སྟེ་སྟིང་ནེ་ཨི་ཨེབ་ལའི་ཕོར་སི་ཀོ་ལར་ཤིབ་ཡོང་ནོག་ཨི་ནང་ཁུ། ཨི་ནང་ཁུ་ཏེ་ནེ་སེ་མེས་ཊར་རི་ཏེ་ནེ་རི་ཛལ་གུན་ཨབ་ལོཌ་ཅོ་ཅེས་སི་ཕི་ཡ། རི་ཛལ་ཨབ་ལོཌ་ཅོ་ཅེས་སི་ཕི་ཡ་ཇེ་སེ་ཀི་2019-20 ཀ་ནོག་ཡ། 2019-20 རི་ཛལ་ཨབ་ལོཌ་ཅོ་ཅེས་སི་ཕི་ཡ། ཡུ་ནེཊ་སི་ལོ་དུག་པོ་ལེ། ཏེ་ཀ་དུག་ཨ་ཕྲུ་གུ་ཏེ་ནེ་རེ་ན་རེ་རེ་ང་ཏི་ཨབ་ལོཌ་ཅོ་གོས་ས་ནོག། ཕྲུ་གུ་རེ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 ་ཅོས་ཏེ་ཏེ་ནེ་ཨི་ཀ་ཀི་ལིག་ཅིག་ཅོས་ཏེ་ཨི་ཀ་དུག་ཨ་ཨིར་ཏི་ཀ་མན་ཛུ་ཟེར་ཁན་ནི་ཏེ་ནེ་ང་ཏི་ས་ཨེག་ཛམ་པལ་ཅིག་སྟན་ཨིན། ཏེ་ནེ་ཨི་ཀ apply for semester 3། ཏེ་ཨི་ཁོའི་དག་ས་མཱརཀས་ཀཱརཌ་གུན་མ་ལེབ་པ་ན་ཨི་ཀ་དག་ས་ཨེབ་ལའི་ཡུ་མ་སྐང་ཡོད་ཀྱག་ཡ་ཏ། ཨེབ་ལའི་ཅིག་ཅོས་ས། ནེཊ་པོ་ཌུལ་མ་ཌུལ་པ་ཏ། ཡུ། ཏ་ཨི་ཀ་ཡོང་ས་ཨི་ཡོ། ཨི་ཀ་པར་སེན་ཊེཇ། ཏེ་ནེ་ཨི་ཀ་ང་ཏི་མཱརཀས་ཀཱརཌ་གུན་ཨབ་ལོཌ་ཅོ་གོས་ས་ནོག་ཡ། མཱརཀས་ཀཱརཌ་ཨི་ཀ་མཱརཀས་ཀཱརཌ་ཨི་ཨོབ་ཤན་དུག་ཨ། ཨི་ཀ་ཏེ་ནེ་བྲའུ་ཟ་ཅོས་སེ་རང་རང་མཱརཀས་ཀཱརཌ་གུན་ཨབ་ལོཌ་ཅོ་ནོག་ཀོ་ལེཇ་ཁུ་རི། ཏེ་ནེ་ཨི་ཀ་སེ་ཀེནཌ་སེམ་ཨི་པུ་ར་ཉམ་པོ་ཅོ་གོས་ས་ནོག། ཀ་གུན་2019-20 ཡོད་ཏེ་གུན་ནི་ཉམ་པོ་ཅོ་གོས་ས་ནོག་སོང་ཨ། ཨབ་ལོཌ་ཉམ་པོ་ཅོས་ཏེ་མ་ནེ་ཆ་མ་ནོག། ཏེ་ནེ་ཕརསཊ་སེམ་ན་སེ་ཀེནཌ་སེམ་ཉིས་ཀ་ཉམ་པོ་ཅོ་གོས་ས་ནོག། ཏེ་ནེ་པྲོ་མོ་ཤན་སར་ཊི་ཕི་ཀེཊ་མ་ནེ་ཨི་གུན་ན་ཨེབ་ལི་ཀེ་བལ་མི་དུག་སོང་ཨ། ཨི་2019-20 ན་ཕར་ལ། ཏེ་ནེ་ཨི་ཀ་པྲོ་མོ་ཤན་སར་ཊི་ཕི་ཀེཊ་ཕི་ཡ་ཨི་ཀ་ང་ཏི་ཌའུན་ལོཌ་ཅོ་གོས་ས་ནོག། ཨི་ཀ་ན་ click here དུག། ཨི་ཀ་ན་ཁྱོངས་ཏེ་ཏེ་ནེ་ཨི་ཀ་པུ་ར་སྐངས་ཏེ་རོལ་ནམ་བར་ཨིན་ཅིག་ཏེ་ནེ་མཱརཀས་ཙམ་ཡོངས་ཏེ་པུ་ར་ཡོད་ཀྱག། པྲོ་མོཊ་སོང་སྟེ་ཕརསཊ་སེམ་ན་ཅི་ལོ་སེ་ཀེནཌ་སེམ་ན་ཐརཌ་སེམ་ཡང་པྲོ་མོཊ་ཆ་ཅེས་སི་ཕི་ཡ་ཨི་པྲོ་མོ་ཤན་སར་ཊི་ཕི་ཀེཊ་པོ་སྐང་གོས་ས་ནོག། ཀ་གུན་པཱས་སོང་སྟེ་ཏེ་ནེ་སེ་ཀེནཌ་སེམ་ན་ཐརཌ་སེམ་ཡང་ལེབ་ཁན་གུན་ན། ཏེ་ཀོན་ཊི་ནིའུ་ཤན་ཀ་གུན་ནི་ཕི་ཡ་ནོག་ཟེར་ན་ཀོན་ཊི་ནིའུ་ཤན་སར་ཊི་ཕི་ཀེཊ་པོ་ཏེ་ནེ་odd to even མ་ལབ་ཕརསཊ་སེམ་ན་སེ་ཀེནཌ་སེམ། ཏེ་ནེ་སེ་ཀེནཌ་སེམ་ན་ཐརཌ་སེམ་པྲོ་མོ་ཤན། ཏེ་ནེ་ཐརཌ་སེམ་ན་ཕོརཐ་སེམ་ ཡང་ཨ་གེན་ཁོ་ཀོན་ཊི་ནུ་ཨེ་ཤན་སར་ཊི་ཕི་ཀེཊ་དགོས་སོང་། ཏེ་ནེ་འི་པུ་ར་སྐངས་ཏེ་སྟིང་ནེ་ཏེ་ནེ་སྐོ་ལར་ཤིབ་པོ་ཨེབ་ལའི་ཆ་ནོག། འི་སྟིང་ནེ་ཏེ་ནེ་སེབ་ཨེན་ཨབ་ལོཌ་ཅིག་ཏང་སང་། ཏེ་ནེ་ཡང་གོ་ན་བེག་ཅོ། ནེཊ་པོ་སློ་ཡོད་ཅེས་པོ་ཞེས་ཏེ་ཀུ་ལེ་འགྲུལ་འདུག་ཡ་ལེ། ཏེ་འི་སྟིང་ནེ་ཨེ་ཌིཊ་ཨིན་སི་ཊི་ཊུཊ་ཌི་ཊེལ་པ། འི་ནང་ཁོ་ཕི་ཌི་ཊེལ་ངུན་སྐང་སེ་ཞུ་ཀྱག་ད། ཀོ་ལེཇ་སི་ཕི་ཡོང་ཅེས་སི་ཕི་ཡ་འི་ཀ་ཀི་ལིག་ཅིག་ཅོས་སམ། ཨེ་ཌིཊ་ཨིན་སི་ཊི་ཊུཊ་ཌི་ཊེལ། ཨེ་ཌིཊ་ཨིན་སི་ཊི་ཊུཊ་ཌི་ཊེལ་ཅིག་ཏངས་པ་ཏེ་ནེ་འི་ཀ་དུག། Apply here if you have students but have not submitted academic fee and SF versus state regulatory fee ཨིན་ནོག། ཡུ་ཡ་ཨོ་ཐོ་རི་ཊི་ཁོ་རང་སི་ཊེ་ཊི་ཁོ་རང་ཏང་ཏེ་འི་ཀ་ཨེབ་ལའི་ཅིག་ཅོས་ས། ཏེ་ནེ་འི་ཀ་ནེ་ཁོ་ཅོ་སོང་ཡ་ལེ། Do you have 2021 J&K student admitted? ཏེ་ནེ་འི་ཀ་གལ་ཏེ་འི་ཀ་ཡོད་དེ་ནོག་ཡ་ཡོད་ན་ 2000 ཡེས་ཏང་སོང་ཡེས་ཏང་སོང་། Select academic year to fill up fee details དུག། Fee details པོ་འི་ཀ་ཏེ་ཕི་ཌི་ཊེལས་པོ་སྐང་ཅེས་སི་ཕི་ཡ་ 2020-21 ཨིན་ན་ལོ་ཕི་སྐང་ཅེས་སོང་། ཏེ་ནེ་འི་ཀ་དུག་འི་ཀ་ add edit year wise fee and attachment ཏེ་ནེ་འི་ཀ་ཀི་ལིག་ཅིག་ཅོ་ཅེས་ཡ། ཏེ་ནེ་འི་ཀ་ཡོངས་ས་ཕི་ཌི་ཊེལས། ཇེ་ནེ་རལ་ཕི་ཡ་ཇེ་ནེ་རལ་ཀ་པྲོ་ཕེ་ཤ་ནལ་མེན་ཁན་ཇེ་སེ་ཀི་ཊེག་ནོ་ལོ་ཇི་སིལ་ཁན་ཏེ་ནེ་སའེན་སི་ཁོ་པ་ཌིག་རི་ནེ་ཏེ་འོན་ལ་འི་ཨེབ་ལི་ཀེ་བལ་མ་ནོག་སོང་། འི་ཡང་ཁོ་རང་སོ་སོ་ནོག། ཁོ་རང་ 1,25,000 ཅིག་ཚག་པེ་ཏང་ནོག། འི་ཇེ་ནེ་རལ་ཕི་ཡ་ནོག། ཏེ་ཕི་ཡ་ 30,000 མེ་ནེ་ཁོ་མེག་སི་མམ་ཏང་མེད་ཟེར་ཏེ་ནོག་སོང་། 30,000། ཏེ་ནེ་ཨེ་ཀ་ཌེ་མིག་ཕི་ཡོ་འི་ཀ་ང་ཏི་ཀི་ལིག་ཅོ་ཅེས་ས་མིན་ན། གལ་ཏེ་ཁེ་ཅེ་ 30,000 ནི་སང་ཀ་མང་ཨིན་སྲིད་ཅེ་ནོག། ཏེ་ནེ་འི་ཀ་ང་ཏི་ 25 ཅིག་ཨིན་ན་ཀོ་ལེཇ་སི་ཕི་ཏེ་ནེ་འི་ཀ་ 25,000 ཅིག་ཀི་ལིག་ཅོ་ཅེས། ཏེ་ནེ་འི་ཀ་ནེ་ཁོ་ས་མིན་ན་ 30,000 ནི་སང་ 30,000 ཨིན་སྲིད་ཅེ་ནོག། ཏེ་ནེ་ 30,000 མ་ཁོང་ཏང་སོང་30,000 ཚག་པོ་ནེ་ཏེ་ནེ་འི་ཀ་དག་ས་ 25 ཨིན་ན་ 25 སྐང་ཅེས་ཡ། ཏེ་ནེ་འི་ཀ་བྲའུ་ཟ་ཅོས་སེ་ཏེ་ནེ་མཱགས་ཀར་པོ་ཅི་རུ་མཱགས་ཀར་ཟ་ཕི་ཌི་ཊེལ་པོ་ང་ཏི་བྲའུ་ཟ་ཅོས་སེ་ཡ་ཨབ་ལོཌ་ཅོ་ཅེས་ཡ། ཏེ་ནེ་ཏེ་སྟིང་ནེ་ State Fee Regulatory Committee ཁོ་རང་ཡང་ཡོད་ཀྱག། ཏེ་ཀ་ང་ཏི་ཨིན་ན་ཕི་ཨིན་ན་སྐང་ན་འགྲིག་ནོག་སོང་། ཨིན་ན་སྐང་སྟངས་ན་ཡོ་ཀོ་ལེཇ་ཁོ་རང་པ་ཏེག་མི་དུག་སོང་། ཀོ་ལེཇ་མང་ཆེ་ལ། ཏེ་ནེ་ཨིན་ན་ཕི་ཡོ་ང་ཏི་ཙ་མིན་ཏེ་ན་བྲའུ་ཟ་ཅོས་སེ་ང་ཏི་ཨབ་ལོཌ་ཅོས་སེ་ནང་ཏེ་ནེ་སེབ་ཨེན་ཨབ་ལོཌ་ཏང་ཅེས་ཡ་ལེ། ཏེ་སེབ་ཨེན་ཨབ་ལོཌ་ཅིག་ཏང་སེ་སྟིང་ནེ། འི་ཁོ་རང་ཕི་ཡོ་པྲོ་སིཌ་ཆ་ནོག་ཡ་ལེ། ཏེ་ནེ་ཁོང་ AICTE ལ། ཏེ་འི་པུ་ར་ཏེ་ནེ་སྐོ་ལར་ཤིབ་པོ་ཡོངས་ཀྱག། ད་སྐོ་ལར་ཤིབ་པོ་ཡོངས་ཏེ་ཀོ་ལེཇ་ཕི་ཡང་ཡོངས་ཏེ་སྟིང་ནེ་ཏེ་ནེ་ཡང་པྲོ་སི་ཇར་ཞིག་ཡོད་ཀྱག། ཏེ་སེང་ཤན་ཨོ་ཌར་པོ་ཨབ་ལོཌ་ཅོ་ཅེས་ཡ། ཀོ་ལེཇ་སི་ཕྱོགས་ནེ་སེང་ཤན་ཨོ་ཌར་པོ་སེང་ཤན་ཨོ་ཌར་པོ་ཨབ་ལོཌ་ཅོ་འི་ཀ་ནེ་གོ་ང་ཌའུན་ལོཌ་ཅོ་བ་སོང་ནོག་ཡ། ཨིན་ནའང་ཁོང་ཏང་པེཇ་བཞི་ཏང་ནོག། ཏེ་ནེ་ཏེ་ཀ་ཀོ་ལེཇ་སི་ཕི་ཙེག་ཡོད་ཏེ་ཨེ་མའུནཊ་པོ་ཏེ་ཀ་སྐངས་ཏེ་ཏེ་ནེ་ཏེ་ཀ་པུ་ར་ཊརམས་ཨེན་ཀོན་ཌི་ཤན་མང་པོ་སིལ་ཅེས་ཡོད་ཀྱག། ཏེ་ནེ་ཏེ་བོ་པུ་ར་ཝེ་རི་ཕའིཌ་ཅོས་ཏེ་སྟིང་ནེ་ཅར་ཊརཌ་ཨེ་ཀའུན་ཊེནཊ་ནི་ལག་ནེ་ང་ཏི་སའིན་ཁྱོང་དགོས་སོང་ཡ་ལེ། ཀོ་ལེཇ་སི་མ་ལབ་ང་ཏི་མ་ལབ་ཀོ་ལེཇ་སི་ཁྱོང་ནོག། ཅར་ཊརཌ་ཨེ་ཀའུན་ཊེནཊ་ནི་ཝེ་རི་ཕའིཌ་ཅོས་ཏེ་ཏེ་ནེ་ཏེ་ཀ་སའིན་ཁྱོངས་ཏེ་ཀོ་ལེཇ་སི་ཧེཌ་ཨོཕ་ཨིན་སི་ཊི་ཊུ་ཤན་ནི་སའིན་ཁྱོངས་ཏེ་སིལ་ན་སི་གནེ་ཅར་ཁྱོངས་ཏེ་ཏེ་ནེ་ཨབ་ལོཌ་ཅོ་དགོས་སོང་ནོག་ཨིན་ནེ་ཀ། ཏེ་ནེ་ཨིན་ནེ་ཀ་ཨབ་ལོཌ་ཅོས་ཏེ་གལ་ཏེ་ཁོང་སི་ཊེ་ཊས་ཡོ་སਹི་ཡོད་ན་ཁོང་ཨེག་སེབ་ཊེཌ་ཏང་ནོག་ཡ་ལེ། གལ་ཏེ་སਹི་མེད་ན་འི་ཀ་ཡང་ལན་ཅིག་ནོར་བ་ན་འི་ཀ་དུག unutilized amount may be refunded། འི་ཀ་པེ་ནེ་འི་ཀ་ནོར་ཏེ་སྐང་མ་ན་འི་ཀ་འི་ཡོ་ཟེར་ཏེ་ནོག། པེ་ནེ་ཕེད་པོ་ལོག་སྟོང་ཟེར་ཁན་ཅིག་ཅི་ཟེར་ན་ཀོ་ལེཇ་སི་ནོར་ཏེ་སྐང་སྐྱག། ཏེ་སྟིང་ནེ་གྲི་ཝེནས་ང་ཞེ་འི་ཀ་ནེ་གྲི་ཝེནས་ཀལ་ཏེ་ཏེ་ནེ་ འགྲིག་སྟེ་ཡོད་ཡ་ལེ་དག་ས། དེ་ཕི་ཨི་ཡུན་བདེ་མོ་ཅོས་ཏེ་སྐང་དགོས་ས་ནོག་ཀོ་ལེཇ་ལ་ཧ་གོ་བཅུག་སེ། དེ་ནས་བ་ཀི་ཨིན་ན་ཡོད་ནོག་ཡ་ལེ་ད། Verify payment status ད་རང་རང་པེ་མེནཊ་གུན་ཀོ་ལེཇ་སི་སྟ་ཡིན་ནོག་དེ་ནས་ verify payment status ཨི་ནང་ཀོ་སོང་སྟེ་ཕྲུ་གུ་པེ་མེནཊ་སི་ཊེ་ཊས་པོ་སྟ་ཡིན་ནོག་ཡ་ལེ། ཡུ་ 2019-20 ནས་ཕར་ལ་མ་ནེ་སི་ཊར་ཊ་མ་སོང་ verify payment status ཟེར་མཁན་པོ། དེ་ནས་ཨི་ནང་ཀོ་དེ་ཡང་ཨིན་ན་ང་ཏི་ཨིར་ཏི་ཀ་མན་ཛུ་རི་ང་ཏི་པེ་མེནཊ་སི་ཊེ་ཊས་ལྟ་ཆོག། ཨི་ཀ་དུ་ཁོ་ཕརསྟ་སེ་མེས་ཊར་ཨི་ཀ་ཡོངས་ཏེ་དུ་ཨི་ཌིས་བརས་ཨི་པུ་ར་བཏང་སྟེ་ནོག་ལེ། ཁོ་ཕི་པུ་ར་ལེབས་ཏེ་ནོག་ཌིས་བརས་ཌིས་བརས། དེ་ནས་ཨི་པུ་ར་ད་ཀོ་ལེཇ་ཨི་པུ་ར་ན་ཡང་ཝེ་རི་ཕའི་ཅོས་སོང་ཀྱག་ཨི་ཀ་ཅིག་ཅོས་པ། Are you sure you want to verify this record and forward to the head FD? དེ་ཨི་ཀ་ཏི་ཨོ་ཀེ་བཏང་ཅེས་ཨི་པུ་ར་དག་ས་ཌིས་བརས་སོང་ས་རེ་ནོག་དེ་ཨི་ཌིས་བརས་ཆ་སང་སང་ལ་ཨི་ཀ་པེ་མེནཊ་རི་ཨིམ་བརས་མེནཊ་ཟེར་མཁན་ཅིག་ཡོད་ཀྱག་ཡ་ལེ། དེ་ཨོབ་ཤན་པོ་ང་ཏི་ལྡེ་མོ་ཅོས་སེ་ནན་ཅེས། དེ་ནས་ཀོ་ལེཇ་ཁུ་རི་པུ་ར་ཀོ་ལེཇ་ལ་ཧ་གོས་ཏེ་ན་ཀོ་ལེཇ་ཁུ་རི་ཅོ་ནོག་ཀ་འོན་ལ་ཧ་གོས་ཏེ་མེད་ཀོ་ལེཇ་དེ་འོན་ལ་ཚུ་ཅིག་དཀགས་པོ་ཆ་འོང་ཡ་ལེ། ཨི་སྐོར་ལ་ཅི་ཟེར་ན་ཨི་ཚུ་ཅིག་པྲོ་སི་ཇར་པོ་རིང་མོ་ཞིག་ཡང་ཧ་མི་ཀམ་པི་ལི་ཀེ་ཊེཌ་ཅིག་འདུག་པིན་ཡ་ལེ། ཨི་གོ་མ་ཁོ་རང་ང་ཅང་ཧ་མ་གོ། དེ་ནས་བ་ཀི་ཨིན་ན་འོན་ཡིན་ནོག་ཡ་ལེ། སི་ཀོ་ལར་ཤིབ་བི་པྲོ་སི་ཇར་དེ་ཚང་མ་ཐུགས་རྗེ་ཆེ་ལེ། དེ་ནས་ best of luck ཀ་འོན་ 2000 ཨི་ལོ་འགྲན་ཏེ་ཡོད། དེ་ནས་ཁོང་ཚང་མ་བེསཊ་མ་ཀོང་གྲེ་ཅུ་ལེ་ཤན་ཡ་ལེ། དེ་ནས་ཁྱེད་ཅག་ཚང་མ་ཨི་སི་ཀོ་ལར་ཤིབ་པོ་ཐོབ་ཅེས་སི་ཕི་ཡ་ཨི་ཡོ་མ་ཚུ་ཅིག་དཀགས་པོ་ནོག་པར་སེན་ཊེཇ་ 100 ལ་ཡོད་དེ་མ་ནེ་ཨི་ཡོ་ཐོབ་མ་ནོག་སོང་། དེ་ནས་ཁྱེད་ཅག་ཚང་མ་ཀོང་གྲེ་ཅུ་ལེ་ཤན། དེ་ནས་ best of luck for your future. ཡ་དཀོན་མཆོག་ཡ་ཐེང་ཀིའུ་དཀོན་མཆོག་གི་མ་ལྡེ་མོ་ཅོས་མོལ། དེ་ནས་ཨི་དཀོན་མཆོག་ཡ་ལེ། དཀོན་མཆོག་ལེ། ཡ་ལེ། ཨི་དག་ས་ཨི་སི་ཊར་ཊིང་དེ་བོ་གོ་མ་ནེ་ཙ་པིག་ཞིག་ལྡེ་མོ་ཅོས་སེ་ཅིག་ཨེགས་པི་ལེན་ཅོ་ན་དག་ས་ཕྲུ་གུ་མང་པོ་ཞིག་མང་ཆེ་དེ་བོ་ཌའུཊ་ཆ་འདུག་པ། ཀི་ང་ཏང་དག་ས་ཨི་ཀ་ནེ་ད་ལོ་ན་ནིང་ནེ་ཅི་ནོག་ཀི་ན་ནིང་ནེ་ཨིན་ན་ཨི་ཀ་ནེ་སིཊ་ཨ་ལོཊ་མེནཊ་སོང་སྟེ་ནང་ཌའི་རེཀ་ཀོ་ལེཇ་ལ་སོང་པ་ཀོ་ལེཇ་ཇོའིན་ཅོས་པ་ཀོ་ལེཇ་ཨ་ལོཊ་མེནཊ་ལེ་ཊར་བཏང་སྟེ་ནོག་པ་ལེ། སོང་པ་ད་ལོ་ཨི་ཚང་མ་ཨོན་ལའིན་ཅོས་པ་སང་དེ་ཀ་ནེ་ཀོ་ལེཇ་ཨ་ལོཊ་མེནཊ་ལེ་ཊར་བོ་དག་ས་ཨི་ཀ་དཀོན་མཆོག་རང་གོ་མ་སི་ཊར་ཊིང་བི་ཀ་ད་ཨེགས་པི་ལེན་ད་ཅོས་པ་འོ་དེ་བོ་ཙ་པིག་ཞིག་གི་ངས་བསམ་མེད་ན་ཌི་ཊེལ་ཅིག་ཅོ་ན་ཨི་ཀོ་ལེཇ་ལ་ཁོང་ལ་དག་ས་ཨི་པྲོ་སི་ཇར་བོ་ཀོ་ལེཇ་པ་ལའང་མང་པོ་རྒྱུས་མེད་དེ་ནོག། དེ་ནས་ཕྲུ་གུ་མང་པོ་ཞིག་ཀོ་ལེཇ་ལ་ཕོན་བཏང་དགོས་ཏེ་ནོག་པ་ཡ། ཕོན་བཏང་ཅིག་དང་འོ་དེ་སི་ཊར་ཊིང་པྲོ་སི་ཇར་བོ་ཙ་པིག་ཞིག་ཡང་གོ་མ་ནེ་ཨེགས་པི་ལེན་ཅོ་ན་ཀ་བའི་ནང་ང་དག་ས་ཕྲུ་གུ་ནེ་དག་ས་དང་ཀོ་ལེཇ་ཕི་ནིཤ་ཅོས་སེ་སྟིང་མོ་ནེ་ཌོ་ཀུ་མེནཊ་ཚང་མ་ཨབ་ལོཌ་ཅོས་སེ་ནོག། ཅི་སེ་ང་ཏང་ཊྲན་སི་ཕར་སར་ཊི་ཕི་ཀེཊ་ཡ་མའི་གྲེ་ཤན་དེ་ནེ་ 10th marks card, 12th marks card, 10th passing, 12th passing, character certificate ཅོས་ཏེ་ནང་དེ་སྟེ་ནེ་ submit for institute verification སོང་ཏེ་ནོག། དེ་སྟེ་ submit for institution verification ཆ་ཅན་ཨི་ཌོ་ཀུ་མེནཊ་ཚང་མ་ཨིན་སི་ཊི་ཊུཊ་ཨའི་ཌི་ནེ་ལེབས་སེ་ནོག། དེ་ཀ་བོ་ཉེ་རང་དག་ས་སི་ཊར་ཊིང་བི་ཀ་ཨེགས་པི་ལེན་ཅོས་ཡ་ལེ། དེ་ནེ་དེ་སྟིང་ནེ་དེ་པར་ཊ་བོ་ཙ་པིག་ཞིག་ང་ཏང་ཡང་གོ་མ་ནེ་དེ་པར་ཊ་བོ་ཡང་ཅིག་རི་པིཊ་ཅིག་ཅོ་ན་ལེ། དེ་ན་པར་ཊ་བོ་ལེ། ཡང་ཅོས་སེ་སི་ཀི་རིན་ཤེ་རིང་ཅོ་ནེ་ལེ་ངས། འོ་སི་ཀི་རིན་ཤེར་ཅོ་འོ་དེ་པར་ཊ་བོ་ཡ། སི་ཀི་རིན་ཤེ་རིང་ཅོས་སེ་ཡང་གོ་ན། འོ་དེ་ཅི་ན་ཕྲུ་གུ་ན་ཐོ་རེ་ཀོ་ལེཇ་ལ་ཕོན་བཏང་དགོས་པ་སར་ཨེ་སེ་སེ་ཀ་རོ་ཟེར་ཏེ་ཟེར་ཅན་དེ་ཕི་དག་ས་ཕྲུ་གུ་ན་ཀོན་ཕི་ཌེནས་ཡོང་ཅེས་ཕི་ཨི་ཙོགས་ཤིག་ཅོ་དགོས་ས་ནོག་ཟེར་ཙོགས་ཤིག་ཕི་ལེ་ཡ་ལེ། འོ་དེ་ཙ་པིག་ཞིག་རི་པིཊ་ཅོ་ན་ལེ་སི་ཊར་ཊིང་བོ། ཐིག་ཐིག། ནེ་ཡོ་ཡང་གོ་ན་ངས་རི་པིཊ་ཅོ་ནེ་ཡ་ལེ། ཡོ་ཁྱེད་ཅག་ཚང་མའི་ཌོ་ཀུ་མེནཊ་གུན་ཨབ་ལོཌ་ཅོས་ཏེ་ནོག་སོང་། དེ་ནེ་ཡོ་ཀོ་ལེཇ་ཤིག་ལ་ཆ་ནོག། དེ་ནེ་ཀོ་ལེཇ་ཤིག་ལ་སོང་སྟེ་སྟིང་ནེ་ཀོ་ལེཇ་ཤིག་ཨི་ནང་ཀོ་ལེབ་ནོག། Allotted candidates new དུག་ཨི་ཀ། ཡོ་ 2020-21 ནི་ཕྲུ་གུ་གུན་དུ་ཅིག་ཡོང་མཁན་གུན་ཨིན་ནོག། མ་ལབ་ཨིན་ན་ལོ་ཨ། ཀ་འོན་ལ་སི་ཀོ་ལར་ཤིབ་ཐོབ། དེ་ནེ་ཨི་ཡུན་དེ་ནེ་ཨི་ཀ་ཡོང་ནོག་ཡ། ཨི་ཀ་ཝར་ཅུ་ཨལ་ཇོའི་ནིང་དུག་ཨ། ཡུ་ཨིན་ན་ལོ་ཨ་ཅི་ཟེར་ན་ཨི་ཀོ་རོ་ནའི་ཇས་ཏེ་ཀོ་བིཌ་ 19 ཇས་ཏེ་ཨི་པྲོབ་ལེམ་པོ་ཆ་ན་དེ་ནེ་ཁོང་ཡང་ཨི་ཡུ་ཨབ་ཌེཊ་ཅོས་ཏེ་ཨི་ཡུ་སོ་མེག་ཅོས་ཏེ་ནོག་སོང་། ཝར་ཅུ་ཨལ་ཇོའི་ནིང་དུག་ཨ། ཀའོ་ཕྲུ་གུ་ཕི་ཟི་ཀ་ལི་ཀོ་ལེཇ་ལ་པྲེ་ཟེནཊ་མ་ཅོ་ཁོང་ཨོན་ལའིན་ཇོའི་ནིང་ཅོས་ཏེ་ནོག། མ་ལབ་ཨི་པུ་ར་ཨི་དུ་ཅིག་སོ་མ་ནོག་སོང་། དེ་ནེ་ཨི་ཀ་སབ་མིཊ་ཡོང་ནོག། གལ་ཏེ་ཁྱེད་ཅག་ཚང་མས་སབ་མིཊ་ཅོ་ན་ཌོ་ཀུ་མེནཊ་ཚང་མ་སབ་མིཊ་ཅོས་ཏེ་ན་ཨི་ཀ་སྟན་ན་ནོག། ཨི་ཀ་ཝར་ཅུ་ཨལ་ཇོའི་ནིང་ཨི་ཀ་ས་ཨེག་སེབ་ཊེཌ་ཅོས་དུག་ཨ། ཡུ་དང་ཀོ་ལེཇ་སྟིང་ནེ་ཨེག་སེབ་ཅོས་ཏེ་ནོག། ཨི་ཀ་སབ་མིཊ་སྟན་ནོག། དེ་ནེ་ཨི་ཀ་ཀི་ལིག་ཅིག་ཅོ། ཏེ་ནེ་འི་དུག་ཤ་བིར་ཧུ་སེན་ཟེར་ཁན་ནི་ཕྲུ་གུ་ཁོ་སབ་མིཊ་ཅོས་ཏེ་ནོག་སོང་། ཏེ་ནེ་འི་ཀ་འི་པུ་ར་ཁ་ལི་ཡོད་ཀྱག། འི་ཀ་སི་ཊེ་ཊས་ཨེག་སེབ་ཊེཌ་ཏང་ཏེ་འི་ན་ཀོ་མེནཊས་པོ་ཨོ་ཀེ་ཏང་ཁན་པོ་ཁ་ལི་ཡོད་ཀྱག། ཏེ་ནེ་click here to verify འི་ཀ་ཝེ་རི་ཕའི་ཅོ་གོས་ནོག། འི་ཀ་ཁོའི་མའི་གྲེ་ཤན་སར་ཊི་ཕི་ཀེཊ་དུག། ཏེ་ནེ་ཏེ་ན་ཙོགས་ལ་འི་ཀ་ཀོ་མེནཊས་ཡང་གལ་ཏེ་འི་པུ་ར་སཧི་ཡོད་ན་ཨོ་ཀེ་ཏང་ཅེས། ཏེ་ནེ་ཨེ་ཊེཆ་མེནཊ་སི་ཊེ་ཊས་དུག་འི་ཡང་ཨེག་སེབ་ཊེཌ་ཏང་ཅེས་ཀེ། ཏེ་ནེ་ཀོན་ཕརམ་ཏང་ཅེས་འི་ཀ། ཏེ་ནེ་ཀོན་ཕརམ་ཅིག་ཏང་མ་ཨིན་ན་ཀ་བིང་དོ་བིང་ང་ནོག་ཡ་ལེ། ཏེ་ནེ་ཁོའི་ཡང་མཱརཀས་ཀཊ་པང་ཅིག་ཅོ་ཅེས་ན་ཏེ་ན་ཙོགས་ལ་ཚང་མ་ཙོགས་ཡོད་ཀྱག། འི་ཀ་ཀོ་མེནཊས་པོ་ཨོ་ཀེ་ཅིག་ཏང་སྤ་ཨེ་ཊེཆ་མེནཊ་སི་ཊེ་ཊས་པོ་ཨེག་སེབ་ཊེཌ་ཏང་ཅེས། ཏེ་ནེ་འི་ཀ་ན་ཡང་ཀོན་ཕརམ་ཏང་ཅེས། ཏེ་ན་ཙོགས་ལ་ཚང་མ་ཙོགས་ཤིག་ནོག་ཡ་ལེ། འི་པུ་ར་ཏེ་ནེ་ཏེ་ན་ཙོགས་ཅོན་ཅོན། ཏེ་ནེ་ལཱསྚ་འི་ཀ་འི་ཀ་ཡོང་ནོག། Download joining report format from here. ཏེ་ནེ་འི་ཀ་ཇོ་ནིང་རི་པོརྚ་ཀོ་ལེཇ་སི་ཌའུན་ལོཌ་ཅོ་ནོག། ཏེ་ནེ་འི་ཀ་ན་ཁོང་འི་སིག་ནེ་ཅར་ཧེཌ་ཨོཕ་ཨིན་སི་ཊི་ཊུ་ཤན་ནི་པི་རིན་སི་པལ་ལི་ཏེ་ནེ་སིག་ནེ་ཅར་ཁྱོང་ནོག། ཏེ་ནེ་སིལ་ལང་ཏང་ནོག། ཏེ་ནེ་ཁོང་ཡང་ཨབ་ལོཌ་ཅོ་ནོག་སོང་ཀོ་ལེཇ་ཧེཌ་འི་ཀ་པེ་པར་པོ། ཏེ་ནེ་ཀོ་ལེཇ་ཧེཌ་འི་ཀ་ཅོས་ཏེ་ PDF ཅིག་ཁྱེ་ཞེ་ལ་ཡོང་ནོག། ཏེ་ནེ་ཁྱེ་ཞེ་ཀེན་ཌི་ཌེཊ་ ID ནང་ཀོ་ཡོང་ནོག། ཏེ་ནེ་ཁྱེ་ཞེ་ཏེ་བོ་ཡང་གོ་ན་ཌའུན་ལོཌ་ཅོས་ཏེ་པི་རིནཊ་ཨའུཊ་ཕིངས་ཏེ་ཀ་ལར་རི་ནང་ཀོ་པི་རིནཊ་ཨའུཊ་ཕིངས་ཏེ་ཁྱེ་ཞེ་སིག་ནེ་ཅར་ཅོས་ཏེ་ཡང་ཨབ་ལོཌ་ཅོ་གོས་ནོག་ཡ་ལེ། ཏེ་ནེ་ཡང་ཨབ་ལོཌ་ཅིག་ཅོས་ཏེ་སྟིང་ནེ་ཏེ་ནེ་འི་ཀ་འི་ཏ་པུ་ར་ཨོལ་རེ་ཌི་ཀོ་ལེཇ་ཡ་སོང་སྟེ་ནོག། ཏེ་ནེ་ཀོ་ལེཇ་སི་ནང་ཀོ་ཡང་ལེབ་བ་ནོག། ཁྱེ་ཞེ་ཨབ་ལོཌ་ཅོ་ ཇོ་ནིང་རི་པོརྚ་པེ་ཀ་ཀི་ལིག་ཅོས་སང་ཏེ་ཀ་ཅབ་ཡོང་ཅེན་པ་ལེ་ཇོ་ནིང་རི་པོརྚ་པེ་ཀ། ཨ་ཆ་ཇོ་ནིང་རི་པོརྚ་ལེ། ཨོ་དག་ས་ཇསྚ་ འི་ཀ་ཝེ་རི་ཕའིཌ་པོ་འི་ཀ་ཅོ་གོས་ནོག་པ་ལེ། ཨོ་ཀེ། ཨ་ཆ་ཨ་ཆ་ཐིག་ར་ཐིག་ར། ཇསྚ་ཌི་མོན་སི་ཊྲེཊ་ཅོ་ཅེས་པེ་སྟན་ཅེས་པེ་ལེ་ཇོ་ནིང་རི་པོརྚ་པེ་ཀ་ཅབ་ཀི་ལིག་ཅོ་ན་ཏེ་ཇོ་ནིང་རི་པོརྚ་པོ་ཐོང་། ཐིག་ར་ཐིག་ར། ནེཊ་པོ་སྔུན་གྱི་སི་ལོ་དུག་པ་ལེ་ཡུ་པུ་ར་ལོཌ་ཆ་མི་རུག་པ། ཏེ་འི་ཀ་ཇོ་ནིང་རི་པོརྚ་པོ་ཡོད་ནོག་ཡ། འི་ཀ་ཇོ་ནིང་རི་པོརྚ་ འི་ལཱསྚ་པེ་ཀ་དོ་ར་ཇོ་ནིང་ 2 MB ཡོང་ས་ནོག། ཏེ་ཚང་མ་ འོ་ཏེ་ཀི་ལིག་ཅོས་སང་ཡ། ཡུ་ཁྱེ་ཞེ་སའིཛ་པོ་ཀོམ་པི་རེས་ཅོས་ཏེ་ཅོ་གོས་ནོག་ཡ། ལྡེ་མོ་ཅོས་ཏེ་ཀོམ་པི་རེས་ཅོས་ཏེ་ཅོས་ཏེ་མ་ནེ་ཡང་ཡུ་ཨབ་ལོཌ་ཆ་མ་ནོག། ཏེ་ཕི་ཡ་སའིཛ་པོ་ལྟས་ཏེ་ལྡེ་མོ་ཞིག་ཅོས་ཏེ་ཁྱེ་ཞེ་ཨབ་ལོཌ་ཅོ་གོས་ནོག། ཏེ་ནེ་ཀ་དོ་ཇོ་ནིང་རི་པོརྚ། ཡུ་བིའུ་ཆ་དོ་ཡུ་ནེཊ་པོ་སི་ལོ་པོ་ནེ་ཉུན་ཅིག་ཀུ་ལེ་འགྲུལ་དུག་ཡ། ཡུ་དོ་དག་ས་ MES ཀོ་ལེཇ་ཨིན་མ་ན་འི་ཀ་པུ་ར་ཁོའི་སྐངས་དུག་ཨ། ཡུ་པེན་ན་སྐངས་ཏང་སོང་ཁ་ཅིག་ MS ཨེག་སེལ་ཨིན་ནང་ཀོ་ཁོང་ཅོས་ཏེ་པུ་ར་ཝརྜ་ཨིན་ནང་ཀོ་ཅོས་ཏེ་ཡུ་སྐངས་ནོག་ཡ། ཡུ་ཏ་ཁོང་པེན་ན་སྐངས་ནང་ཁོ་འགྲིག་ག་ནོག་ཅང་ཆ་མ་ནོག། ཏེ་ནེ་རོལ་ནམ་བར་པོ་ད་རུང་ཁོ་མ་སྐངས་ནོག། རོལ་ནམ་བར་པོ་ཀོ་ལེཇ་ཀུ་རི་སྟིང་ནེ་ཏང་ནོག་སོང་ལེ། ཁ་ཅིག་དག་ས་ཐོང་ནོག་ཁ་ཅིག་སྟིང་ནེ་ཏང་ནོག། ཀ་འོན་ལ་ཕིས་སྐང་གོས་ནོག། ཀ་འོན་ལ་ཕི་ཏོང་ཟེར་ཏེ་འོན་ལ་རོལ་ནམ་བར་པོ་སྟིང་ནེ་ཏང་ནོག་ཡ། ཅི་ཟེར་ཕི་ཡང་རི་ཕན་ཆ་ནོག། མ་ཏླབ་ཁྱེ་ཞེ་ཕི་ཁ་ཅིག་ཀོ་ལེཇ་ཁ་ཅིག་ཕི་ཏང་གོས་ནོག་ཡ། ཀོ་ལེཇ་ཁ་ཅིག་ཡ་ཏང་གོས་ནོག། ཅི་ཟེར་ན་ཅི་ཡ་ཏང་གོས་ཟེར་ན་ཀོ་ལེཇ་ཁ་ཅིག་ AICTE མ་ཏླབ་ཁོང་ཊེཀ་ནི་ཀལ་ཨེ་ཇུ་ཀེ་ཤན་ནི་ཁོ་ཨིན་མན་པ་ན་ཁོང་ནེ་ན་ནོག། ཀོ་ལེཇ་ཁ་ཅིག་ཕི་མ་ཏླབ་ཁོང་ཡང་རི་ཕན་ཆ་ནོག། ཏེ་སྟིང་ནེ་ཡང་ཁྱེ་ཞ་ཕི་རི་ཕན་སོང་སྟེ་ཡང་ལོག་སྟེ་ཐོབ་ནོག་ཀོ་ལེཇ་ཞིག་ལག་ནེ། སོང་འོ་ཏེ་ནོག། ཏེ་ནེ་ཡུ་ཇོ་ནིང་རི་པོརྚ་པོ་ཁོའི་སིག་ནེ་ཅར་ཅོས་ཏེ་ཨབ་ལོཌ་ཅོས་ཏེ་ཨིན་ནེ། ཁོའི་སིག་ནེ་ཅར་འི་ཀ་ཅོས་ཏེ་ཏེ་ནེ་ཁོའི་ཨབ་ལོཌ་ཅོས་ཏེ་དུག། ཏེ་ནེ་འི་ཀ་ན་ཀོ་ལེཇ་ཡང་ཨེག་སེབ་ཏང་ནོག་ཡ་ལེ། ཏེ་ནེ་ཏེ་ཀ་ན་ཁོ་པུ་ར་འི་ཀ་འི་སྟིང་ནེ་པུ་ར་འགྲིག་སྟེ་ནོག་ལེ། ཨོ་ཐིག་ར། ད་ཨིན་ན་ཁོ་ཇོ་ཨིན་སོང་སྟེ། ཡ་ཡ་ཐིག་ར་དཀོན་མཆོག་འི་ཀ་ངའི་ཙེག་ཡང་པོ་ཨིནཊ་ཁ་ཅིག་ཨེཌ་ཅོ་ཨིན་པ་ཡ་ལེ། ཏེ་དག་ས་སི་ཊུ་ཌེནཊ་མང་པོ་ཞིག་ག་ཀོ་ལེཇ་ལ་འི་པྲོ་སི་ཇར་བོ་ཅིག་པ་ཏ་མ་སོང་པ་འི་ཝར་ཅུ་ཨལ་ཇོ་ནིང་བོ་འི་ཙོགས་ལ་དག་ས་ཀ་ཟུག་དཀོན་མཆོག་འི་ཀ་ཨེགས་པི་ལེན་མ་ཅོས་ས། ཏེ་ནེ་པུ་ར་སྔུན་ལ་སི་ཊུ་ཌེནཊ་ནི་ཌི་ཊེལ་བོ་ཨོ་པན་ཅོས་ཌོ་ཀུ་མེནཊ་རེ་ནང་རེ་རེ་ཁོ་ནེ་ཝེ་རི་ཕའི་ཅོས་ཏེ་ཏེ་སྟིང་ཐིག་ཡོད་ན་ཨོ་ཀེ་ཏང་སེ་ཝེ་རི་ཕའི་ཅོས། ཝེ་རི་ཕའི་ཅོས་སེ་སྟིང་མོ་ནེ་ཕའི་ནལ་ལི་ཏེ་ནེ་འི་སི་ཀི་རིན་པེ་ཀ་དུག་ལེ་ཝེ་རི་ཕའི་ཅོས་ཏེ་ཏེ་ནེ་ཕའི་ནལ་ལི་ཇོ་ནིང་ལེ་ཊར་བོ་ཁོ་ནེ་པི་རིན་སི་པལ་ལི་སའིན་ཅོས་ཏེ་ཀ་ཨབ་ལོཌ་ཅོ་ཅེས་ ཅེས་ནོག། ཏེ་སྟིང་ནེ་ཏེ་ནེ་སི་ཊུ་ཌེནཊ་གུན་ནེ་ཁྱོ་ཞ་རང་ལོག་ཨིན་ཨའི་ཌི་བོའི་ནང་ཏེ་ནེ་ཀོ་ལེཇ་ཨེག་སེབ་ཊེཌ་ཟེར་ཏེ་ནང་ཏེ་སྟིང་ནེ་ཇོ་ནིང་ལེ་ཊར་ནང་ཏེ་ཚང་མ་ཁྱོ་ཞའི་ལོག་ཨིན་ན་ཡོང་ང་ནོག་ཡ་ལེ། ཡོངས་ཏེ་བག་ས་མང་ཆེ་ཅོས་ཏེ་ནོག། ད་རུང་ཀོ་ལེཇ་མང་པོ་ཞིག་ག་ཨི་པྲོ་སི་ཇར་བོ་པ་ཏ་མ་སོང་པ་ཁོང་ནེ་ཅི་ཅོ་དུག། ཨི་ཇོ་ནིང་ལེ་ཊར་བོ་ཨི་ན་ཕོར་མེཊ་པེ་ཅོས་ཏེ་ན་ཕྲུ་གུ་ན་བའི་མེལ་སྐལ་ཏེ་དུག་ཡ་སུ་ཝཊས་ཨེབ་སྐལ་དུག་ཡ་ལེ། སོང་པ་ཏེའོ་སྐལ་པ་སང་དག་ས་སི་ཊུ་ཌེནཊ་ཚང་མ་ལ་ DBT པྲོ་སེས་པོ་ཅོ་མ་ཉན་ན་ནོག། སོང་ས། ཅོ་མ་ཉན་པ་སང་ཏེ་ཕི་ཡ་མང་པོ་ཞིག་འོ་ཟོ་ཀོན་ཕིའུ་ཛ་སོང་སྟེ་དུག་གི་ང་ཏང་ DBT པྲོ་སེས་ཡོང་ང་མི་ནུག། DBT པྲོ་སེས་པོ་ཅི་ཡོང་ང་མོག་ཟེར་ན་དག་ས་ཨི་ཀ་དག་ས་དཀོན་མཆོག་གི་མ་སན་ཙ་སྟན་ཁན་ནང་བཞིན་ཏེ་ནེ་ཀོ་ལེཇ་པེ་ཨི་པྲོ་སེས་པོ་པྲོ་པར་ལི་མ་ཅོ་ནོག་ཡ། སོང་ས། ད་རུང་ཨི་ཝན་ཀོ་ལེཇ་ཁ་ཅིག་ག་ཐུག་དུག་ཨི་མ་ནེ་ཨི་པྲོ་སེས་མ་ནེ་མ་ཅོ་ཁོང་ནེ་ཨོན་ལའིན་ཀ་ལཱ་སི་སང་སི་ཊཱཊ་ཅོས་དུག། སོང་པ་ད་ཁྱོ་ཞ་སི་ཊུ་ཌེནཊ་ཁྱོ་ཞ་རང་རེ་ནང་རེ་ཀ་ཁྱོ་ཞ་རང་རི་སི་པོན་སི་བི་ལི་ཊི་ནན་ཏེ་ཀོ་ལེཇ་ལ་ཕོན་ཏོང་སར་མ་ཏལབ་इस साल ये कोरोना की वजह से एक ऑनलाइन ये वर्चुअल ज्वाइनिंग एक प्रोसेस किया है ཟེར་ཏེ་ཨེགས་པི་ལེན་ཅོས་ཁྱོ་ཞའི་ཡ། ཨེགས་པི་ལེན་ཅོས། ཏེ་ནེ་ང་ཞའི་དག་ས་ཨིན་ན་བི་ཌི་ཡོ་བོ་ཉན་ན་ཁྱོ་ཞའི་ཡང་ཤོར་ཅིག་ཡ་ཨིན་ན་ཟུ་ཀི་ལིབ་པིང་ཅིག་ནན་ཏེ་ཁོང་ན་ཀོལ་ཨིན་ནེ་ཀ་ནེ་ཨིན་ན་ཀི་ལིབ་པིང་ཅིག་ནན་ཏེ་ཀོལ་ཨི་ཙོགས་ལ་ཡོ་ཅོ་གོས་ས་ནོག་ཟེར་ཏེ་སི་ནི་ཡར་གུན་ནེ་ཟེར་དུག་ཟེར། ཏེ་ནེ་ཏེ་བོ་དག་ས་ཕྲུ་གུ་སི་ཊུ་ཌེནཊ་མང་པོ་ཞིག་མ་ཅོ་ཨ་དུག། ཏེ་ཕི་ཡ་ཁྱོ་ཞ་ལ་ DBT པྲོ་སེས་པོ་མ་ཡོང་ང་ནོག་ཡ། ཏེ་ནེ་ཏེ་བོ་ལ་ཁྱོ་ཞ་རང་རི་སི་པོན་སི་བི་ལི་ཊི་ནོག། ཏེ་ནེ་ཀོ་ལེཇ་ལ་ཕོན་ཏོང་ཀོ་ལེཇ་མེན་ཊར་ལ་ཕོན་ཏོང་པྲིན་སི་པལ་ལ་ཕོན་ཏོང་ཇུ་ཇུ་པི་ལིས་ཨི་བོ་ད་ལོ་ཁོང་ནེ་ཨོན་ལའིན་པྲོ་སེས་ཡོང་དུག། ཏེ་བོ་ཅོས་ཏེ་མ་ནེ་ང་ཞ་ཨི་ཀ་ཨབ་ལོཌ་ཅོ་ཅེས་ན་ DBT པྲོ་སེས་པོ་ཡོང་ང་མི་ནུག་ཟེར་ཏེ་ཏེ་ཙོགས་ཁྱོ་ཞ་རང་རང་ཁྱོ་ཞ་རང་ཀོ་ལེཇ་ལ་ཁྱོ་ཞ་རང་ཀོན་ཊེཀ་ཅོས་ཁྲིག་མེ་ར་ལེ། ཏེ་ནེ་ཡང་ཅི་ཏོང་པོ་ཡིནཊ་ལུས་ཏེ་ར་དཀོན་མཆོག་ལེ། ག་ལེ་ཡང་པོ་ཡིནཊ་ཅིག་ཨེཌ་ཅོ་ཨིན་པ་ལེ། ཅི་ཡ་ལེ་ཡང་ངས་སི་ཀི་རིན་ཤེར་ཅོས་ཏེ་ཡང་པོ་ཡིནཊ་ཅིག་ཟེར་རག་ལེ། ཏེ་ནེ་གང་ཡ་ལེ་ཨིན་སི་ཊི་ཊུཊ་ཁ་ཨའི་ཌི་ན་པཱས་ཝརཌ་མེད་ཀྱག་ཡ། གང་ལ་ཨིན་སི་ཊི་ཊུཊ་སྔ་ལ་ PMEPLS སི་ཊུ་ཌེནཊ་མེད་ཀྱག་ཀོ་ལེཇ་ཁ་ཅིག་ག་ཁོང་གོ་མ་ད་ 2020-21 ལ་ཕྲུ་གུ་ཅིག་ཅིག་གལ་ཏེ་ཀོ་ལེཇ་ཞིག་ག་བེང་ལོར་ཞིག་ག་ཨིན་ན་བེང་ལོར་རི་ཀོ་ལེཇ་པེ་ན་ཀོ་སི་ནི་ཡར་སྔ་མེད་ན་ཁོང་ལ་ཨིན་སི་ཊི་ཊུཊ་ཨའི་ཌི་ན་པཱས་ཝརཌ་མེད་ཀྱག་ག་ལེ་ཏེ་ཊའིམ་ག། ཏེ་ནེ་ཏེ་བོ་ཕྲུ་གུ་འོ་ཏེ་ཀོ་ལེཇ་ལ་ཏེ་ནེ་ཨིན་སི་ཊི་ཊུཊ་ཨའི་ཌི་ན་པཱས་ཝརཌ་ཐོབ་ཅེས་སི་ཕི་ཡ་ཏེ་ནེ་ཨི་ཀ་དུག Click here to register. ཏེ་ནེ་ཨི་ཀ་ཀི་ལིག་ཅིག་ཅོ་གོས་ས་ནོག་ཡ་ལེ། སི་ཀི་རིན་ཤེར་བོ་ Click here to register. ཏེ་ནེ་ཀོ་ལེཇ་པོ་རེ་ཇིས་ཊར་ཅོ་གོས་ས་ནོག་ཨི་ཀ་ན། མང་ས་ལེ། ཡ་ད་ཡོངས་ད་ཡོངས་ད་ཡོངས་ལེ། ད་ཡ་ཡ། ཏེ་ནེ་ཨི་ཀ་ Click here to register ཨི་ཀ་དུག་ཨི་ཀ་ཀི་ལིག་ཅིག་ཅོ་གོས་ས་ནོག་ཡ་ལེ། ཏེ་ནེ་ཀོ་ལེཇ་སི་ཌི་ཊེལ་གུན་ཨི་ཀ་སྐང་གོས་ས་ནོག། ཏེ་ནེ་དག་ས་ལོག་ཨིན་ཏེ་དག་ས་ཡོད་དེ་ Click here to log in ཨི་སྟག་མ་ཧ་ལེ། Click here to ཏེ་འོ་ཏེ་རེ་ཇིས་ཊར་ཅིག་ཏགས་ཏེ་སྟིང་ནེ་ཡ་ཨི་བོ་ཡོང་ནོག། ཨི་མ་ཏལབ་ Registration form for obtaining institute login details for AICTE ཨི་གུན་པུ་ར་སྐང་གོས་ས་ནོག། ཨི་གུན་པུ་ར་རི་ཀོ་ཨི་པུ་ར་སིལ་ཏེ་ཏེ་ནེ་ཀོ་ལེཇ་ཀུ་རི་སྐང་ནོག། ཏེ་ནེ་ Enter full name of college ཨི་ཀ་ཀོ་ལེཇ་སི་མིང་། ཤོརཊ་ཕོརམ་ཡང་མི་འབྲི་ཅེས་ཀོ་ལེཇ་སི་ཕུལ་མིང་འབྲི་ཅེས་སོང་། ཏེ་ནེ་ AICTE permanent institute ID AICTE approve ཨིན་ན་ཨི་ཀ་སྐང་ཅེས་གལ་ཏེ་མེན་ན་མི་སྐང་ཅེས་སོང་། ཨི་བོ་ཡང་ངས་གོ་ན་ཨི་ཀ་ནན་གོས་ས་ནོག། ཨི་ཀ་ Click here to register. ཡུ་དག་ས་ངས་བེག་ཅོས་སུན་པ་ལེ་ཅོ་ཅེས་སི་ཕི་ཡ། ཏེ་ནེ་ J&K college ID of institute. ཨི་ཨེ་ལོཊ་མེནཊ་ལེ་ཊར་ནང་ཁུ་ཨི་རག་ཅི་རག་ལེ། ཏེ་ནེ་ཨི་ཀ་ཨེ་ལོཊ་མེནཊ་ལེ་ཊར་ཁྱེ་ཞ་ཐོབ་བ་ནོག་པ། ཏེ་ནེ་འོ་ཏེ་ཀ་ཨིན་སི་ཊི་ཊུཊ་ཨའི་ཌི་ཡོད་ཀྱག། ཏེ་ནེ་འོ་ཏེ་ཨི་ཀ་ཕིལ་ཨབ་ཅོ་ཅེས་སོང་། ཨི་ཀ་ཕིལ་ཨབ་ཅོ་ཅེས་ཏེ་ནེ་ཨེ་ཌྲེས། ཏེ་ནེ་ Please enter college address ཨི་པུ་ར་སྐང་ཅེས་སི་ཊེཊ་ག་རུ་ཨིན་ན་སོང་། UT སི་ཊེཊ་ཡ་ག་རུ་ཐོབ་སྟེ་ཡོད་ན་ཁྱེ་ཞའི་ཀོ་ལེཇ་པོ། ཏེ་ནེ་ཌིས་ཊྲིཀ་ཀོ་ལེཇ་ཨིན་སི་ཊི་ཊུཊ་ཨི་པུ་ར་ཌི་ཊེལ་ཨིན་ནོག། ཨི་ཀ་ Institute, city, town ཏེ་ནེ་པིན་ཀོཌ་ཏེ་ནེ་ name of principal, director ཨི་པུ་ར་སྐང་གོས་ས་ནོག་སོང་། Official email ID of principal, director ཨི་པུ་ར་སྐང་ཅེས་སོང་། པྲིན་སི་པལ་སུ་ཨིན་ཏེ་མིང་གུན་པུ་ར་སྐང་ཅེས། ཏེ་ནེ་ Confirm official ID of principal ཨི་ཏེ་ནེ་ཨི་མེལ་ཨའི་ཌི་ཏེ་ནེ་ official mobile number ཨི་ཀ་སྐང་ཅེས། ཏེ་ནེ་ཨིན་སི་ཊི་ཊུཊ་ཨོ་ཕི་ཤལ་ཝེབ་སའིཊ་ཡོད་ན་ཝེབ་སའིཊ་པོ་སྐང་ཅེས་སོང་། ཏེ་ནེ་སི་ཊྲིམ་ཅི་ཨིན། སི་ཊྲིམ་ཅི་ཨིན་མ་ཏལབ་ཁོ་ཀོ་མར་སི་ཨིན་ན་སའེན་སི་ཨིན་ན་ཅི་ཨིན་བེག་གྲའུནཌ་ཀོ་ལེཇ་ཨིན་སོང་། ཏེ་ནེ་ཨིན་སི་ཊི་ཊུཊ་ཀེ་ཊེ་གོ་རི་ UGC ཨི་ཀ་པུ་ར་ཡང་ཁོ་རང་སྐང་ཅེས་ཡོད་ཀྱག་སོང་། AICTE ཨེ་པུ་རུབ་ཨིན་ན་ UGC 12 ཨིན་སྐྱེ་ན་གང་པོ་ཨིན། ཨི་ཀ་ཨོབ་ལིག་སི་ཊུ་ཌེནཊ་ཌུ་རིང་ཨེ་ཀ་ཌེ་མིག་ཡེར། ད་2021ལ་ཕྲུ་གུ་ཡོངས་ཏེ་ན་ 2020-21 ནི་ཕྲུ་གུའི་མིང་པོ་ཨི་ཀ་བྲི་ཅེས་སོང་། ཏེ་ནེ་ཨི་ཀ་ནེ་སབ་མིཊ་ཅོ་ཅེས། ཏེ་ནེ་ཏེའི་སྟིང་ནེ་ཀོ་ལེཇ་ལ་ཨིན་སི་ཊི་ཊུཊ་ཨའི་ཌི་ནེ་པཱས་ཝརཌ་པོ་ཏེ་ནེ་ཁོ་རང་མེལ་ལི་ཐུ་རུ་ཡོང་ནོག་སོང་། པྲིན་སི་པལ་ལི་ལག་ཡོང་ནོག་ཡ་ཀོ་ལེཇ་ཞིག་ཨི་མེལ་ཨའི་ཌི་ཀ་ཡོང་ནོག། ཏེ་ནེ་འོ་ཏོ་ཅོ་བ་སང་ནོག། ཨི་བོ་ཀ་བོ་ལ་ཅོ་བ་སང་ཟེར་ན་ཀ་བ་ཕྲུ་གུ་ཏེ་མ་བི་ཀོ་ལེཇ་ཞིག་ནང་ཀོ་སྔན་ལ་སི་ནི་ཡར་སུའང་མེད་པ་ཨིན་ན་སྔན་ལ་ཡང་སིལ་ཁན་PME ཊི་པར་ལེ་སྔན་ལ་ཨི་ཀོ་ལེཇ་པོ་ཏེ་ཀ་2020-21 སུ་ཞིག་ཏེ་ནེ་གོ་མ་ཁོ་རང་ཏེ་ཀོ་ལེཇ་ནང་ཀོ་ཐོབ་སྟེ་ན་ཏེ་འོ་ཨི་བོ་སྐང་གོས་སོང་ནོག། ཨི་ཕོམ་པོ་སྐང་གོས་སོང་ནོག་སོང་ཏེ་ཨིན་སི་ཊི་ཊུཊ་པོ། ཏེ་ནེ་ཨིན་ན་ཨིན་ཡ་ལེ། ཡ་ཁྲིག་རག་དཀོན་མཆོག་ལེ། ཐེང་ཀིའུ། ཏེ་ནེ་བ་ཀི་ཀ་ནེ་ངས་ཡང་ཕྲུ་གུ་ལ་ཏེ་ན་ཟེར་ཡ་ལེ། ཨི་ཀ་ཁྱོད་ཚང་མ་ཀོན་ཕིའུ་ཛ་མ་ནེ་མ་ཆ། འདི་དག་ས་ཙམ་ཅིག་དཀོན་མཆོག་གི་ཨི་ཀ་ནེ་ཨེགས་པི་ལེན་ཅོས་ཏེ་པུ་ར་ཨིན་སི་ཊི་ཊུཊ་རེ་ཅོ་ཅེས་ནོག། ཁྱོད་མ་ནེ་ཅོ་ཅེས་མ་ནོག། སོང་པ་ཡང་ཁྱོད་ཚང་མ་ཨེག་དམ་པེ་ནིག་མ་ཆ། ང་ཞ་ཨི་ཅོ་གོས་སོང་ནོག་ཀ་ཟུག་གི་ཅོ་གོས་ཤིན་ཟེར་ཏེ་ཡང་ད་དུ་ཚང་མ་ཕོན་བཏང་ཅེས། ཡུ་ཨིན་སི་ཊི་ཊུཊ་རེ་ཅོ་ཅེས་ནོག། ད་དག་ས་ཨི་ཀ་དཀོན་མཆོག་གི་ཟེར་ཁན་ནང་བཞིན་ཀ་ཨིན་སི་ཊི་ཊུཊ་ལ་ཨི་ཚང་མ་པུ་ར་རྒྱུས་ཡོད་ཁོང་ནེ་ཅོ་ནོག་ཡ། དག་ས་ཀ་ཨིན་སི་ཊི་ཊུཊ་ལ་རྒྱུས་མེད། ཏེ་བོ་ནེ་ཕི་ཡ་ཁྱོད་ཞ་ཅིག་གི་ཨའི་ཌི་ཡ་བཏང་སྟེ་ཨིན་སི་ཊི་ཊུཊ་ལ་ཅི་ཅོ་གོས་སོང་ནོག་ཟེར་ཏེ་ཁྲིག་ར་ལེ། སོང་པ་ཏེ་ཞའང་ཏེ་ཀ་ཕྲུ་གུ་མང་པོ་ཞིག་བྲིས་འདུག། ཨིན་སི་ཊི་ཊུཊ་རེ་བེང་ཌི་ཊེལ་པོ་ཀ་ཟུག་ང་ཏི་ཀ་ཟུག་ཅོ་གོས་སོང་ནོག་ཟེར་མང་པོ་འདུག། ཏེ་མ་ནོག། ཏེ་ཨིན་སི་ཊི་ཊུཊ་ལ་ཅོ་གོས་སོང་ནོག་ཤོད་ཚར། ཏེ་ནེ་ངའི་རེ་བ་ཅོ་ཨིན། ཏེ་ནེ་ཚང་མ་ལ་ཡང་ཌའུཊ་ཅིག་མེད་འགྲོ། ཏེ་ནེ་ཌའུཊ་ཡོད་ན་ཡང་སྟིང་ནེ་ང་དྲིས་ན་འགྲིག་ཡ་དཀོན་མཆོག་ག་དྲིས་ན་འགྲིག། ཏེ་ཁ་སྐད་ཨི་སྐད་པོ་ཏེ་ནེ་སྟིང་ནེ་ཡང་ཏེ་ནེ་དཀོན་མཆོག་སྟིང་ནེ་ཡང་ཨི་ཀ་ང་ཏང་གའིཌ་ཅོ་འདུག་ཅེས་ཨིན་ནོག། ཏེ་ནེ་ཨི་སྐད་པོ་ཏེ་ནེ་ཡང་ང་ཏང་ཀ་ཕྲུ་གུ་ཞིག་རི་ཡལ་ལི་ང་ཏང་ཀེས་ཊུ་ཀེས་བེ་སིས་ང་ཏང་ནེ་རི་ཡལ་ལི་དག་ས་འོ་ཏེ་ཙོགས་ལ་པ་ཏ་མ་ཆ་ཁན་ཚང་མ་མང་ཆེ་ང་ཏང་ཨི་དཀོན་མཆོག་ཨི་ཀ་ནེ་ང་ཏང་ཧེན་ཌལ་ཅོ་ཅེས་ཁྲིག་མེད་ར་ལེ། ཡ་ཡ། ཡ་ཡ་ཏེ་ནེ་ཁྲིག་ར་དཀོན་མཆོག་ལེ། ཡང་ཅི་ཏོང་ར་པོའིནཊ་མེད་ར། ཏེ་ནེ་མེད་ན་ད་བན་ཅོས་ཏང་ལེ། ཡང་པོའིནཊ་ཅིག་མེད་ར་ཀ་ལེ། ཏེ་ནེ་ཡང་ཁོ་རང་ཀེན་ཌི་ཌེ་ཊ་ཅི་ཏོང་ཧ་མ་གོ་ན་ནི་ངས་ལབ་ཨིན་ཡ་ལེ། ཡང་ཨོ་ཁྲིག་ར་ཁྲིག་ར། ཅི་ཧ་མ་གོ་ན་ལེ། ཨོ་ཁྲིག་ར་ཁྲིག་ར། ད་ང་ཏང་ཙམ་ཅིག་དག་ས་ཚུགས་པ་ཨི་ཙོགས་ཨིན་སི་ཊི་ཊུཊ་ལ་ཨོ་མེད་ཁན་ཚང་མ་ངས་ཡང་དཀོན་མཆོག་རང་གི་རི་ཕར་ཅོ་ཨིན་པ་ཁྲིག་མེད་ར་ལེ། ཁྲིག་ར་ཁྲིག་ར་ལེ། ཉ་ཁྲིག་ར། ཨིན་སི་ཊི་ཊུཊ་ཧ་མ་གོ་ན་ངས་ལབ་ཆོག་པ་ཡ་ལེ་ཁོང་། ཨོ་ཁྲིག་ར་ཁྲིག་ར། ཨི་ནེཊ་ཝརཀ་པོ་བན་ཆེན་འདུག་པ་ཏེ་ཁོ་བི་ཌི་ཡོ་ཁོ་མ་སོང་ལེ། ཨོ་ད་འགྲིག་ཙམ་ཡོང་སོང་ད་ལེ། ཡོ་ཧ་གོ་ཅི་འདུག་ལེ། མང་ཆེ་ད་ཧ་གོ་བས་སང་ད་ཨི་ཨིན་སི་ཊི་ཊུཊ་སོང་པ། ཇསཊ་ཕྲུ་གུ་ལ་ཨའི་ཌི་ཡ་ཡོང་དགོས་པ་ཡ། ཀ་ཟུག་ཅིག་ང་ཏང་ཨིན་སི་ཊི་ཊུཊ་རེ་ཀ་ནེ་ང་ཏང་ཀ་ཟུག་ཀ་ཟུག་རེ་ཁོ་ནེ་ཅོ་གོས་སོང་ཟེར། ཏེ་ནེ་ཨི་མན་པ་དག་ས་ཨི་ཀ་ནེ་དཀོན་མཆོག་གི་ཀ་བོ་ཁྱོད་ཅག་རང་སྟིང་མོ་ནི་ད་ནེགསཊ་པྲོ་མོ་ཤན་ཀོན་ཊི་ནུ་ཨེ་ཤན་ནི་ཕི་ཡ་ཀོན་ཊི་ནུ་ཨེ་ཤན་སར་ཊི་ཕི་ཀེཊ་བཏང་ཅེས་ནང་ཏེ་ནེ་ཨི་ཀ་ནེ་ཨ་ཊེན་ཌེནས་ཨབ་ལོཌ་ཟེར་ཙོགས་ཏེ་ཙོགས་ཡང་མཱརཀ་སི་ཀཱཌ་ཨབ་ལོཌ་ཨིན་ནོག། ཏེ་བོ་དག་ས་ཉུན་ཅིག་ད་ཁོ་ནེ་ཨེགས་པི་ལེན་ཅོས། ཏེ་གུན་ང་ཏང་སྟིང་ནེ་ཡང་ཊའིམ་ཊུ་ཊའིམ་ང་ཏང་ཨི་ཚང་མ་ཀོན་ཊི་ནུ་ཨེས་ང་ཏང་ཨི་པྲོ་སེས་ང་ཏང་བོར་ཅེས་ནོག། ཏེ་ནེ་ནེགསཊ་ཊའིམ་ཏེ་ནེ་ཡང་ཕརསཊ་སེ་ཀེནཌ་སེ་མེ་སི་ཊར་ནང་ཁྱོད་ཆ་ཅིག་དང་ཏེ་ནེ་ཀོན་ཊི་ནུ་ཨེ་ཤན་ཡོད་ཅིག་དང་ཏེ་ཙ་ནེ་ཡང་གོ་མ་ང་ཏང་སོ་སོ་པྲོ་གྲམ་ཅོས་ཏེ་ང་ཏང་ཨི་ཀ་ནེ་དཀོན་མཆོག་རྒྱལ་མཚན་ནི་ཁོང་ལ་ང་ཏང་ཨི་ཀ་ནེ་ཨེགས་པི་ལེན་ཅོ་ཅུན། ཏེ་ནེ་ཨིན་ན་ཡང་པོ་ཏེ་ནེ་ཨི་ཀ་འདི་རིང་ཨི་ཀ་ཡོ་བན་ཅོན། ཏེ་ནེ་ཨི་ཀ་ཤོད་ཅེས་པོ་དཀོན་མཆོག་རྒྱལ་མཚན་ལ་ཐེང་ཀིའུ། ཏེ་ནེ་ངས་སྔུན་ལ་ཞུས་ཁན་ནང་བཞིན་ན་ཏེ་ནེ་དཀོན་མཆོག་རེ་མ་ནེ་ལོ་གསུམ་ནེ་ཕར་ལ་ཕྲུ་གུ་ལ་མ་ཧྲན་ཏེ་ཧེལཔ་ཅོས་ཏེ་ཏེ་ནེ་ད་རུང་ཁོང་ནེ་ཀོན་ཊི་ནིའུ་ཅོན་འདུག་ཅེས་ཨིན་ནོག། ཏེ་ནེ་ཡང་ཐེངས་ཅིག་ཐུགས་རྗེ་ཆེ་དཀོན་མཆོག། ཡ་ཡ་ཡ་ཏེ་ནེ་ཡ་ཇུ་ལེ། ཡ་ཇུ་ལེ། ཡ་ཇུ་ལེ། ཡ་ཇུ་ལེ།